ܫܠܡܐ ܥܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܝܠܘܦ̈ܐ ܕܣܕܪܐ ܫܬܝܬܝܐ. ܒܚܕܐ ܚܕܐ ܓܗܐ ܐܚܪܬܐ ܬܦܩ ܠܝ ܒܝܘܟܘܢ ܓܘ ܡܠܘܐܐ ܚܕܬܐ ܡܢ ܟܬܒܐ ܕܡܢܝܘܬܐ. ܡܠܘܐܢ ܩܐ ܕܐܗܐ ܕܪܫܐ ܝܠܗ ܬܘܪ̈ܐ ܘܡܢܝܢ̈ܐ ܬܘܪ̈ܝܐ ܘܦܚܡܘܬܐ ܐܡܝܬܐ. ܚܙܘܬܘܢ ܓܘ ܦܐܬܐ ܕ86. ܚܫܚܬܐ ܚܕܬܐ ܕܐܝܬܠܢ، ܡܢܝܢܐ ܥܣܝܪܝܐ، ܦܪܝܩܐ ܡܢܝܢܐ ܥܣܝܪܝܐ ܕܘܪܬܢܝܐ. ܡܘܕܝ ܒܝܠܦܚ ܓܘ ܕܐܗܐ ܡܠܘܐܐ؟ ܒܝܠܦܚ ܕܐܟܝ ܒܫܚܠܦܬ ܠܬܘܪܐ ܠܡܢܝܢܐ ܥܣܝܪܝܐ، ܝܥܢܝ ܡܢ ܬܘܪ̈ܐ ܥܒܕܢ ܡܢܝܢܐ ܥܣܝܪܝܐ، ܘܡܢܝܢܐ ܥܣܝܪܝܐ ܡܫܚܠܦܢ ܠܬܘܪܐ، ܘܬܘܪܐ ܠܦܚܡܘܬܐ ܐܡܝܬܐ. ܒܝܠܦܚ ܓܘ ܕܐܗܐ ܕܪܫܐ. ܐܝܬܠܢ ܡܨܬ ܡܦܠܚܬ ܫܘܝܘܬܐ ܒܝܬܝܬܐ ܕܟܬܒܬ ܡܢܝܢܐ ܥܣܝܪܝܐ ܥܠ ܨܘܪܬܐ ܕܬܘܪܐ، ܡܐܟ ܕܐܝܬܠܢ ܐܘܐ ܡܢܝܢܐ، ܨܝܦܪ ܡܢܝܢܐ ܬܪܝܨܐ ܘܫܒܥܐ. ܐܘܐ ܝܠܗ ܒܐܘܪܚܐ ܥܣܝܪܝܬܐ. ܐܘܪܚܐ ܥܣܝܪܝܬܐ ܟܬܝܒܐ، ܡܢܝܢܐ ܥܣܝܪܝܐ. ܡܨܢ ܟܬܒܢ ܠܗ ܒܐܘܪܚܐ ܕܬܘܪܐ. ܒܐܘܪܚܐ ܕܬܘܪܐ. ܫܒܥܐ ܡܢ 10، ܟܬܒܢ ܠܗ ܫܒܥܐ ܥܠ 10. ܐܝܐ ܒܐܘܪܚܐ ܕܬܘܪܐ. ܒܐܘܪܚܐ ܕܬܘܪܐ. ܘܗܪ ܗܕܟ ܒܐܘܪܚܐ ܐܡܝܬܐ، ܐܘܪܚܐ ܐܡܝܬܐ، ܡܨܢ ܝܗܒܢ ܠܗ 70 ܡܢ 100. 70 ܡܢ 100. ܕܠܐ ܢܫܘܬܘܢ، ܡܨܢ ܡܙܝܕܢ ܨܝܦܪ̈ܐ ܠܝܡܝܢܐ ܕܦܪܘܫܐ، ܠܝܡܝܢܐ ܕܡܢܝܢܐ ܕܡܢܘ̈ܬܐ، ܕܠܐ ܫܚܠܦܬܐ ܡܢ ܫܘܝܘܬܐ ܕܡܢܝܢܐ. ܝܥܢܝ ܐܝܬܠܝ ܫܒܥܐ ܡܢ 100 ܘ70 ܡܢ 100، ܝܢܐ ܫܘܝ̈ܐ. ܝܢܐ ܫܘܝ̈ܐ. ܡܐܟ ܕܐܡܝܪܝ ܩܐܠܘܟܘܢ، ܟܬܝܒܐ ܠܝ ܒܐܘܪܚܐ ܥܣܝܪܝܬܐ، ܟܬܝܒܐ ܠܝ ܒܐܘܪܚܐ ܕܬܘܪܐ، ܘܟܬܝܒܐ ܠܝ ܒܨܘܪܬܐ ܦܚܡܘܬܐ ܐܡܝܬܐ. ܫܩܠܢ ܚܕ ܡܢܝܢܐ ܐܚܪܢܐ، ܡܐܟ ܕܐܝܬܠܝ ܨܝܦܪ ܡܢܝܢܐ ܬܪܝܨܐ 29، ܝܠܗ ܒܨܘܪܬܐ ܥܣܝܪܝܬܐ، ܡܨܢ ܟܬܒܢ ܠܗ ܒܨܘܪܬܐ ܕܬܘܪܐ، ܒܐܡܪܢ 29 ܥܠ 100. 29 ܥܠ 100، ܝܢ ܦܚܡܘܬܐ ܐܡܝܬܐ 29 ܡܢ 100. 29 ܡܢ 100. 29 ܡܢ 100. ܐܝܐ ܡܐܟ ܕܐܡܝܪܝ ܩܐܠܘܟܘܢ، ܟܬܒܬܐ ܕܬܘܪܐ ܝܢ ܡܢܝܢܐ ܥܣܝܪܝܐ ܘܦܚܡܘܬܐ ܐܡܝܬܐ. ܐܢ ܗܘܬ ܠܝ ܬܘܪܐ 3 ܡܢ 100. 3 ܡܢ 100. ܟܬܒܢ ܠܗ ܒܨܘܪܬܐ ܥܣܝܪܝܬܐ. ܟܬܒܢ ܠܗ ܒܨܘܪܬܐ ܥܣܝܪܝܬܐ. ܒܐܡܪܢ ܨܝܦܪ ܘ3 ܡܢ 100. ܐܝܐ ܒܨܘܪܬܐ ܕܬܘܪܐ، ܝܢ ܟܬܒܢ ܠܗ ܒܨܘܪܬܐ ܕܦܚܡܘܬܐ ܐܡܝܬܐ، 3 ܡܢ 100. 3 ܡܢ 100. ܐܢܝ ܬܠܬ ܨܘܪ̈ܝܬܐ، ܬܘܪܐ ܘܦܚܡܘܬܐ ܐܡܝܬܐ ܘܨܘܪܬܐ ܥܣܝܪܝܬܐ. ܐܝܐ ܐܝܓܗ ܕܒܥܝܚ ܡܫܚܠܦܚ ܠܗ ܡܢܝܢܐ ܒܐܝܐ ܐܘܪܚܐ. ܐܢ ܗܘܬ ܠܢ 1 ܥܠ 5، ܒܐܡܪܐ ܝܠܗ ܟܬܒ ܠܗ ܒܨܘܪܬܐ ܥܣܝܪܝܬܐ ܝܢ ܦܚܡܘܬܐ ܐܡܝܬܐ. 1 ܥܠ 5. زين. 1 ܡܢ ܟܡܐ ܟܬܒܢ ܠܗ؟ 1 ܟܬܒܢ ܠܗ ܡܢ 10، ܠܘ ܡܢ 100، ܝܢ 5، ܟܡܐ ܡܘ ܟܬܒܢ ܠܗ؟ 1 ܡܢ 5، ܡܥܢܝܐ ܕܝܗ 1 ܦܠܚ 5. ܝܥܒܕܢ ܠܗ ܦܠܚ، 1 ܦܠܚ 5 ܠܐ ܗܘܝܐ، ܨܝܦܪ، ܡܨܢ ܡܙܝܕܢ ܠܐܟܐ. ܨܝܦܪ ܦܝܫܐ 10، ܐܟܐ ܡܬܢ ܦܪܘܫܐ 10. ܦܠܚ 5، 2، 2، ܒܝܬ 5، 10. ܚܕ، ܦܠܚ 5 ܠܬܠܬܠܝ، 2 ܡܢ 10. 2 ܡܢ 10. ܐܝܐ ܒܨܘܪܬܐ ܥܣܝܪܝܬܐ. ܘܐܢ ܒܢܐ ܦܚܡܘܬܐ ܡܐܝܬܐ، 2 ܡܢ 10 ܡܨܢ ܡܙܝܕܢ 0، ܦܝܫܐ 20 ܡܢ 100. ܝܥܢܝ 70. ܝܥܢܝ 70. ܐܝܬܠܢ ܡܢܝܢܐ ܥܣܝܪܝܐ ܦܪܝܩܐ ܘܡܢܝܢܐ ܥܣܝܪܝܐ ܕܘܪܬܢܝܐ. ܓܘ ܡܠܘܐܢ ܩܐ ܕܐܗܐ ܕܪܫܐ ܐܝܬܠܢ ܡܢܝܢܐ ܥܣܝܪܝܐ ܦܪܝܩܐ ܘܡܢܝܢܐ ܥܣܝܪܝܐ ܕܘܪܬܢܝܐ. ܝܥܢܝ ܕܐܟܝ ܦܪܝܩܐ ܘܕܐܟܝ ܕܘܪܬܢܝܐ. ܕܝܗ ܒܐܬܚ 37، ܦܠܚ 37 ܦܠܚ 20. 37 ܦܠܚ 20، ܐܬܢ ܝܥܒܕܢܗ ܦܠܚ. ܐܬܢ ܝܥܒܕܢܗ ܦܠܚ ܪܚܬܐ. ܝܥܒܕܢ 37 ܟܡܐ 20 ܐܝܒܗ، ܐܝܒܗ 1، 1 ܒܝܬ 20، 20. ܠܐܟܐ ܦܝܫܠܗ 7، ܠܐܟܐ ܦܝܫܠܗ 1. ܝܥܒܕܢ 17 ܦܠܚ 20، ܠܐ ܗܘܝܐ. ܓܪܓ ܡܙܝܕܢ 0، ܐܢ ܡܘܙܝܕ ܠܝ 0، ܐܟܐ ܒܝܬܒ ܦܪܘܫܐ. 170 ܟܡܐ 20 ܐܝܒܗ، ܐܝܒܗ 8، 8 ܒܝܬ 0، 0، 8 ܒܝܬ 16. ܐܟܐ ܦܝܫܠܗ 0، ܐܟܐ ܦܝܫܠܗ 1. ܘܠܐ ܗܘܝܐ ܝܐܡܪܢ ܚܕ ܡܢܝܢܐ ܬܪܝܨܐ ܘ8 ܘܦܝܫܐ ܝܢܐ 10، ܡܨܢ ܝܥܒܕܢܗ ܡܙܝܕܢ 0 ܐܚܪܬܐ، ܦܝܫܠܗ 100، 100 ܦܠܚ 20، 5 ܘ5 ܒܝܬ 20، 100. ܠܐܟܐ ܟܡܐ ܦܠܛܠܗ ܛܠܝ، ܦܠܛܠܗ ܛܠܝ 1، 85. 1، 85 ܦܐܫ ܡܢܝܢܐ ܥܣܝܪܝܐ ܦܪܝܩܐ. ܡܢܝܢܐ ܥܣܝܪܝܐ ܦܪܝܩܐ. ܐܘܐ ܝܠܗ ܚܕ ܛܘܦܣܐ ܥܠ ܡܢܝܢܐ ܥܣܝܪܝܐ ܦܪܝܩܐ. ܝܥܢܝ ܡܘܕܝ ܦܪܝܩܐ؟ ܝܥܢܝ ܦܪܩܠܗ ܦܠܝܓܘܬܐ ܒܨܦܪ̈ܐ. ܦܪܩܠܗ ܦܠܝܓܘܬܐ 185، ܗܠ ܐܟܐ ܟܠܝܐ ܝܠܗ، ܦܪܩܐ ܝܠܗ. ܝܥܢܝ ܠܐ ܡܨܚ ܡܙܝܕܚ ܒܘܫ ܪܒܐ. ܐܝܬܠܢ ܚܕܟܡܐ ܡܢܝܢ̈ܐ ܝܐܡܪܝ ܠܗܝ ܡܢܝܢ̈ܐ ܕܘܪܬܢܝܐ. ܡܢܝܢ̈ܐ ܕܘܪܬܢܝܐ، ܡܐܟ ܕܐܝܬܠܢ ܝܬܚ ܚܙܚ ܡܢܝܢ̈ܐ ܕܘܪܬܢܝܐ 1 ܥܠ 6. 1 ܥܠ 6. 1 ܥܠ 6 ܡܥܢܝܐ ܕܝܗ 1 ܦܠܚ 6. 1 ܦܠܚ 6. 1 ܦܠܚ 6. 1 ܦܠܚ 6 ܠܐ ܗܘܝܐ. ܡܬܢ ܦܪܘܫܐ، ܡܙܝܕܢ 0. 6 ܟܡܐ، 10 ܟܡܐ 6 ܐܝܒܗ، ܐܝܒܗ 1، 1 ܒܝܬ 6، 6. ܦܝܫܐ 4، 4. ܕܝܗ ܐܢ ܝܬܢ ܝܐܡܪܢ ܟܡܐ ܐܝܒܗ، ܐܝܒܗ 6، 6 ܒܝܬ 6، 0 ܨܠܐ ܦܝܫܐ 40 ܦܚܠܬܐ، 6 ܒܝܬ 6، 36. ܕܝܗ 40 ܒܨܪ 36، ܡܝܒܐ 4. ܡܙܝܕܢ ܨܝܦܪ، ܦܝܫܠܗ 40. 40 ܟܡܐ ܐܫܬܐ ܐܝܒܐ؟ ܐܝܒܐ ܐܫܬܐ. ܐܫܬܐ ܒܬ ܐܫܬܐ، 36. ܒܝܥܒܕܢ ܒܨܪ ܦܝܫܐ 4. ܡܚܕ ܚܙܝܐ ܠܘܦܢ ܚܒܝܒ̈ܝ، ܐܟܐ ܦܠܛܐ ܠܝ 4، ܐܟܐ ܦܠܛܐ ܠܝ 6، ܡܙܝܕܢ ܨܝܦܪ، ܗܪ مكرر ܐܘܐ ܡܢܝܢܐ. ܐܢܝ ܠܐܟܐ ܡܬܚ ܪܡܙܐ، ܪܡܙܐ ܬܢܝܬܐ. ܠܐܟܐ ܗܪ ܒܬܢܝܐ ܐܫܬܐ. ܐܘܐ ܝܡܪܝ ܠܗ ܡܢܝܢܐ ܥܣܝܪܝܐ، ܡܢܝܢܐ ܥܣܝܪܝܐ ܕܘܪܬܢܝܐ. ܡܢܝܢܐ ܥܣܝܪܝܐ ܕܘܪܬܢܝܐ. ܗܪ ܡܫܪܐ ܬܢܝܐ، ܗܪ ܡܫܪܐ ܬܢܝܐ. ܐܕܝܐ ܝܠܘܦܢ ܚܒܝܒ̈ܝ، ܐܙܠܚ ܠܫܪܝܬܐ ܕܕܘܪܫܐ، ܠܫܪܝܬܐ ܕܕܘܪܫܐ ܓܘ ܦܬܐ ܕ87. ܐܝܬܠܢ ܟܬܘ ܟܬܘ ܠܡܢܝܢܐ ܥܣܝܪܝܐ ܥܠ ܨܘܪܬܐ ܕܬܘܪܐ. ܐܝܬܠܢ ܬܠܬܐ. ܨܝܦܪ ܡܢܝܢܐ ܬܪܝܨܐ ܘܫܒܥܐ. ܒܐܡܪܐ ܟܬܘ ܠܗ ܥܠ ܨܘܪܬܐ ܕܬܘܪܐ. ܟܬܒܢ ܨܘܪܬܐ ܕܬܘܪܐ ܦܝܫܐ 7 ܡܢ 10. 7 ܥܠ 10. ܣܒܒ ܩܪܝܐ 7 ܡܢ 10. ܐܝܬܠܢ ܕ4، ܨܝܦܪ، 39، ܫܘܐ، 39 ܥܠ 100. ܐܝܬܠܢ ܕ5، ܨܝܦܪ، 105، ܫܘܐ، 105 ܥܠ 1000. ܠܐ ܢܫܘܬܘܢ، 105 ܝܠܗ ܡܢ 1000. ܘܐܝܬܠܢ ܨܝܦܪ 7 ܡܢ 1000. ܐܝܡܢ ܕܐܬܢ ܟܬܒܢܗ ܥܠ ܨܘܪܬܐ ܕܬܘܪܐ، ܐܢܝ ܨܝܦܪ̈ܐ ܠܐ ܟܬܒܢܗ، ܠܐ ܝܢ ܣܢܝܩܐ ܕܟܬܒܢܗ ܠܐܟܐ. ܠܐ ܝܢ ܣܢܝܩܐ. 7 ܡܢ 1000. ܝܐܙܚ ܠܫܘܐܠܐ ܕܒܬܪ ܡܢܗ. ܫܘܐܠܐ ܕܒܬܪ ܡܢܗ. ܟܬܘ ܥܠ ܨܘܪܬܐ ܕܡܢܝܢܐ ܥܣܝܪܝܐ ܬܚܒ ܐܢ ܝܠܗ ܡܢܝܢܐ ܕܘܪܬܢܝܐ ܐܘ ܦܪܝܩܐ. ܝܥܢܝ ܠܐܟܐ ܒܐܡܪܐ ܝܠܗ ܛܠܢ ܟܬܘ ܐܢܝ ܡܢܝܢ̈ܐ ܥܠ ܨܘܪܬܐ ܕܡܢܝܢܐ ܥܣܝܪܝܐ، ܐܘܐ ܝܠܗ ܬܘܪܐ، ܘܬܚܒ ܐܢ ܝܠܗ ܡܢܝܢܐ ܕܘܪܬܢܝܐ ܝܢ ܦܪܝܩܐ. ܕ7، ܐܝܬܠܢ 7 ܥܠ 20. ܒܐܡܪܐ ܝܠܗ ܟܬܘ ܠܗ ܐܗܐ ܥܠ ܨܘܪܬܐ ܕܡܢܝܢܐ ܥܣܝܪܝܐ. ܝܐܬܢ ܟܬܒܢܗ ܥܠ ܨܘܪܬܐ ܕܡܢܝܢܐ ܥܣܝܪܝܐ ܒܐܘܪܚܐ ܕܦܠܚ. 7 ܥܠ 20. 7 ܥܠ 20، 7 ܦܠܚ 20 ܠܐ ܗܘܝܐ، ܒܐܡܪܢ 0، ܡܙܝܕܢ 0. ܦܝܫܬܐ 70. ܟܡܐ 20 ܐܝܒܗ؟ ܐܝܒܗ 30. 3 ܒܬ 20، 60. 0، 1. ܦܝܫܬܐ ܛܠܝ 10، 10. ܟܡܐ 20 ܐܝܒܗ؟ ܠܐ ܐܝܒܗ، ܡܙܝܕܢ 0. ܘܟܡܐ ܦܠܛܐ ܠܝ؟ 5. 5 ܒܬ 20، 100. ܟܡܐ ܦܠܛ ܠܗ ܛܠܝ؟ 0 ܡܢܝܢܐ ܬܪܝܨܐ، 35. 0 ܡܢܝܢܐ ܬܪܝܨܐ ܘ35، ܐܘܐ ܡܢܝܢܐ ܒܐܡܪܢ ܦܪܝܩܐ. ܐܘܐ ܡܢܝܢܐ ܒܐܡܪܢ ܦܪܝܩܐ، ܣܒܒ ܦܪܩ ܠܗ ܦܠܝܓܘܬܢ، ܝܐܡܪܝ ܠܗ ܡܢܝܢܐ ܥܣܝܪܝܐ ܦܪܝܩܐ. ܝܙܚ ܚܕ ܐܚܪܢܐ. ܚܙܚ ܡܘ ܡܢܝܢܐ، ܡܘ ܛܘܦܣܐ ܐܝܬܠܢ. ܕ8، 2 ܥܠ 3. ܝܬܢ ܠܐܟܐ ܝܘܕܢܐ 2 ܥܠ 3. 2 ܦܠܚ 3، ܠܐ ܗܘܝܐ، ܡܙܝܕܢ ܦܪܘܫܐ ܘܠܐܟܐ 0. 20 ܦܠܚ 3، ܝܐܡܪܢ ܐܝܒܗ 6، 6 ܒ3، 18. 20 ܒ10، 18، 2. ܡܙܝܕܢ 0، ܗܪ ܦܝܫܠܗ 20. ܟܡܐ 3 ܐܝܒܗ؟ 6. 6 ܒ3، 18، ܒ10، 2. ܡܙܝܕܢ 0، ܗܪ ܐܝܒܗ 6، 6 ܒ3، 18. ܗܠ ܠܐܟܐ ܟܠܢ. ܩܡܘܕܝ؟ ܣܒܒ ܗܪ ܬܢܝܐ ܝܠܗ ܐܝܐ 6، ܗܪ ܬܢܝܐ ܝܠܗ 6، ܦܝܫܐ ܠܝ 0 ܡܢܝܢܐ ܬܪܝܨܐ، 666، ܡܢܝܢܐ ܕܘܪܬܢܝܐ. ܡܢܝܢܐ ܕܘܪܬܢܝܐ. ܐܝܐ ܝܠܗ ܡܥܢܝܐ ܕܡܢܝܢܐ ܕܘܪܬܢܝܐ ܘܡܢܝܢܐ ܦܪܝܩܐ. ܗܡܫܐ ܡܢܝܢܐ ܦܚܠܬܐ، ܕܘܪܬܢܝܐ ܡܫܪܐ ܬܢܝܐ. ܡܢܝܢܐ ܕܘܪܬܢܝܐ ܡܫܪܐ ܬܢܝܐ. ܘܡܢܝܢܐ ܦܪܝܩܐ ܠܐ، ܡܚܕܝ ܠܗ ܐܝܐ ܦܠܛ ܠܗ 35 ܘܦܪܩ ܠܗ ܦܠܝܓܘܬܐ. ܝܐܡܪܚ ܠܗ ܡܢܝܢܐ ܥܣܝܪܝܐ ܦܪܝܩܐ. ܐܕܝܐ ܐܙܠܚ ܠܚܕ ܫܘܐܠܐ ܐܚܪܢܐ، ܝܠܘܦܢ ܚܒܝܒ̈ܐ. ܟܬܘ، ܐܝܬܠܢ ܕܘܪܫܐ ܐܚܪܢܐ. ܟܬܘ ܠܡܢܝܢܐ ܥܣܝܪܝܐ ܥܠ ܨܘܪܬܐ ܕܬܘܪܐ. ܡܢܝܢܐ ܥܣܝܪܝܐ ܥܠ ܨܘܪܬܐ ܕܬܘܪܐ، 18، 0 ܘ4. 0 ܘ4 ܟܬܒܢ ܥܠ ܨܘܪܬܐ ܕܬܘܪܐ، ܦܝܫܐ 4 ܡܢ 10. ܐܝܬܠܝ 19، 0.6 ܡܢ 100 ܦܝܫܐ 6 ܥܠ 100. ܘܐܝܬܠܝ ܕ23، 205 ܡܢ 1000 ܦܝܫܐ 205 ܥܠ 1000. ܝܠܘܦܢ ܚܒܝܒ̈ܐ، ܕܘܪܫܢ ܪܒܐ ܝܢܐ، ܘܠܐ ܦܪܩܝ ܓܘ ܚܕ درس ܝܢ ܚܕ ܕܪܫܐ. ܦܗܠ ܠܐܟܐ ܒܟܠܚ ܘܐܙܠܚ ܠܚܕ ܡܠܘܐܐ ܐܚܪܢܐ، ܗܪ ܒܬܪ ܡܢ ܕܝܗ ܝܠܗ ܦܨܠܐ ܓܘ ܢܩܝܦ̈ܐ. ܦܨܠܐ ܓܘ ܢܩܝܦ̈ܐ، ܦܬܘܚܘܢ ܦܬܐ 89. ܡܢܝܢܐ ܡܬܠܬܐ، ܝܠܘܦ̈ܢ ܚܒܝܒ̈ܐ، ܡܢܝܢܐ ܡܬܠܬܐ ܝܠܗ ܗܘ ܡܢܝܢܐ ܡܐܟ ܕܐܝܬܠܢ ܠܐܟܐ ܚܕ، ܠܐܟܐ ܬܠܬܐ، ܠܐܟܐ ܐܫܬܐ. ܠܐܟܐ ܐܝܬܠܢ 10. ܐܢܐ ܡܢܝܢ̈ܐ ܕܡܬܪܨܝ ܡܬܠܬܐ، ܡܫܬܡܗܝ ܡܢܝܢ̈ܐ ܡܬܠܬ̈ܐ. ܡܨܚ ܥܒܕܚ ܠܗ ܡܐܟ ܡܬܠܬܐ. ܡܫܬܡܗܝ ܡܢܝܢ̈ܐ ܡܬܠܬ̈ܐ. ܐܟܐ ܐܫܬܐ، ܐܟܐ 10. ܚܕ، ܬܠܬܐ، ܐܫܬܐ، 10. ܐܝܐ ܝܐܡܪܚ ܠܗ ܢܩܝܦܬܐ. ܥܠ ܨܘܪܬܐ ܕܢܩܝܦܬܐ ܡܨܝܢܬܐ ܝܠܗ ܟܬܒܬܐ ܕܦܨܠܐ ܕܡܢܝܢ̈ܐ ܡܬܠܬ̈ܐ. ܥܠ ܨܘܪܬܐ ܕܢܩܝܦܬܐ، ܝܐܡܪܚ ܠܗ ܢܩܝܦܬܐ. ܘܟܠ ܚܕ ܡܢ ܕܐܢܝ ܝܐܡܪܚ ܠܗ ܣܓܐ. ܟܠ ܚܕ ܡܢ ܕܐܢܝ ܝܐܡܪܚ ܠܗ ܣܓܐ. ܟܠ ܚܕ ܝܐܡܪܚ ܠܗ ܣܓܐ. ܐܝܬ ܪܒܐ ܢܩܝܦܝܬ̈ܐ ܘܪܒܐ ܫܟܠ̈ܐ ܝܐܬܝ ܠܟܬܒܐ، ܪܒܐ ܫܟܠ̈ܐ ܝܐܬܝ ܠܟܬܒܐ. ܐܕܝܐ ܐܝܬܠܢ ܚܕ ܦܝܫܠܗ ܬܠܬܐ، ܬܠܬܐ ܦܝܫܠܗ ܐܫܬܐ، ܐܫܬܐ ܦܝܫܠܗ 10. ܣܓܐ ܕܐܪܒܥܐ ܝܢ ܕܚܡܫܐ ܟܡܐ ܝܠܗ؟ ܣܓܐ ܕܐܪܒܥܐ ܝܢ ܕܚܡܫܐ ܟܡܐ ܝܠܗ؟ ܕܝܐ زائد ܬܪܝ، ܝܬܪ ܬܠܬܐ، ܐܫܬܐ، ܝܬܪ ܐܪܒܥܐ، 10، ܘܚܪܬܐ 10 ܝܬܪ ܚܡܫܐ ܟܡܐ؟ 15. ܒܚܙܝܐ ܝܬܘܢ ܝܠܗ ܡܙܝܕܬܐ ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܐܝܬܠܗ ܕܐܟܝܬܐ ܐܫܟܚ ܠܬܠܬܐ ܣܓ̈ܐ ܐܬܝ. 3645، ܘܠܐ ܦܝܫܐ 1215، 405، 135. ܠܐܟܐ ܓܘ ܕܐܝܐ ܡܢܝܢܐ ܓܘܪܐ ܝܠܗ ܦܝܫܐ ܙܥܘܪܐ، ܘܥܒܕܚ ܠܗ ܦܠܝܓܘܬܐ ܬܠܬܐ. ܦܠܚ ܬܠܬܐ، ܦܠܚ ܬܠܬܐ، ܦܠܚ ܬܠܬܐ. ܘܠܐ ܒܐܡܪܐ ܐܫܟܚ ܠܬܠܬܐ ܣܓ̈ܐ ܕܐܬܝ، ܝܥܢܝ ܬܠܬܐ ܣܓ̈ܐ ܐܚܪ̈ܢܐ. ܐܝܐ 135 ܥܒܕܢܗ ܦܠܚ ܬܠܬܐ. ܦܝܫܐ ܠܝ 45. ܐܟܐ ܦܝܫܠܗ 45. ܚܪܬܐ، ܦܠܚ ܬܠܬܐ، 45. ܦܠܚ ܬܠܬܐ، 15. ܦܠܚ ܬܠܬܐ، ܚܡܫܐ. ܐܢܝ ܬܠܬܐ ܣܓ̈ܐ ܐܚܪ̈ܢܐ ܟܬܝܒܝ ܠܝ. ܐܢܝ ܬܠܬܐ ܣܓ̈ܐ ܐܚܪ̈ܢܐ ܟܬܝܒܝ ܠܝ. ܐܝܐ ܝܠܗ ܢܩܝܦܬܐ، ܦܠܝܓܘܬܐ ܕܬܠܬܐ، ܬܠܬܐ. ܐܣܐ ܕܝܗ ܝܠܗ ܦܠܚܬܐ ܥܠ ܬܠܬܐ. ܝܠܗ ܦܠܚܬܐ ܥܠ ܬܠܬܐ. ܐܙܠܚ ܫܪܚ ܚܕ ܫܘܐܠܐ ܡܢ ܕܘܪܫܐ. ܟܬܘܒ ܐܣܐ ܠܟܠ ܢܩܒܬܐ. ܐܫܟܚ ܠܣܓܐ ܫܬܝܬܝܐ. ܐܝܢܐ ܕܘܪܫܐ ܡܨܘܒܐ. ܚܡܫܐ. ܦܝܫܐ ܝܠܗ 20. ܚܠܬܐ. ܐܝ ܬܠܬܐ. ܚܡܫܐ. ܦܝܫܐ ܝܠܗ 20. ܦܝܫܐ ܝܠܗ 35. ܦܝܫܐ ܝܠܗ 50. لازم ܝܕܥܢ ܠܐܟܐ ܐܣܐ ܡܘܕܝ ܝܠܗ، ܐܣܐ ܕܝܗ ܡܘܕܝ ܝܠܗ. ܚܡܫܐ ܦܝܫܠܗ 20، 20 ܦܝܫܠܗ 35، 35 ܦܝܫܠܗ 50. ܝܠܗ ܡܙܝܕܬܐ ܕ15. ܐܣܐ ܝܬܝܪ 15. ܐܝܐ ܐܣܐ ܩܡ ܝܕܥܢܗ. ܡܙܝܕܢ 15 ܒܪܫ 50، ܟܡܐ ܦܝܫܐ؟ 65. ܐܘܐ ܣܓܐ ܕܟܡܐ؟ ܣܓܐ ܕܚܡܫܐ. ܐܡܪܐ ܝܠܗ ܕܐܫܬܐ ܟܡܐ ܝܠܗ؟ ܣܓܐ ܕܐܫܬܐ. ܡܙܝܕܢ 15 ܦܝܫܐ 80. ܐܢܝ ܬܪܝ ܣܓ̈ܐ ܐܚܪ̈ܝܐ، 15 ܘ80. ܐܕܝܐ ܝܠܘܦܢ ܚܒܝܒ̈ܐ، ܦܪܩܚ ܡܢ ܫܪܝܬܐ ܕܐܘܐ ܫܘܐܠܐ ܘܡܚܒܪܝ ܩܐܠܘܟܘܢ، ܥܕܢܐ ܪܒܐ ܐܚܬܐ ܝܠܗ، ܕܘܪܫܐ ܐܝܬܠܢ ܪܒܐ. ܗܠ ܬܦܩܚ ܒܝܘܟܘܢ ܓܘ ܚܕ ܡܠܘܐܐ ܚܕܬܐ، ܬܘܝܬܘܢ ܒܣܝܡ̈ܐ ܪܒܐ.